ହ୍ୟାଲୋ। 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 ମୋର ଗୁଟେ କୃଷ୍ଣଙ୍କୁ ଗୁଟେ କୋଶ୍ଚିନ୍ଟେ ରହଲା ଯେ ସମସ୍ତେ କହେସନ୍ ଯେ ରାଧା କୃଷ୍ଣ ବୋଲିକରି। କିନ୍ତୁ କୃଷ୍ଣର ନାଁ କାଁ ହେଲା ଯେ ଆଘେ ନାଇଁ ଲାଗଲା, ଆରୁ ରାଧାର ନାଁ କାଁ ହେଲା ଯେ ଆଘେ ଲାଗଲା? ହେଲା, ସେଟା କେନ୍ ପୁରାଣରେ ଅଛେ, କେନ୍ ଶାସ୍ତ୍ରରେ ଅଛେ, ଶାସ୍ତ୍ର ଜରିଆରେ ସେଟା ବୁଝାବେ। ଇଟା ଗୁଟେ ମୋର ଅନୁରୋଧ ରହେଲା, ଯେହେତୁ ଇଟା ୟୁଟ୍ୟୁବରେ ତାଙ୍କର ନାଁ ବହୁତ ପରିଚିତ ଅଛେ, ଆଉ ସେ ସୁନ୍ଦର ଭାବରେ ବୁଝେଇ ପାରବେ, ସେଥିର୍ ଲାଗି ସେ କୋଶ୍ଚିନ୍ଟା ମୋର ରହେଲା, ସେଟା ଆନ୍ସର ଜଣାବେ। କୌଣସି ଆକ୍ଷେପ ନାଇଁ କରି କରି କହେବେ, ଏଟା ତାଙ୍କୁ କୌଣସି କ୍ରିଟିସାଇଜ ନାଇଁ ସିଓର କହେମା। ହେଲା। ବହୁତ ସୁନ୍ଦର ପ୍ରଶ୍ନଟେ, ବହୁତ ସୁନ୍ଦର ପ୍ରଶ୍ନଟେ ତଥା ଆଉ ଆମ ସେଟା ବି ଆମର ମା ମାଉସୀ ମାନେ ବି ଜାନିଥନ୍। ଗୋଟେ ସୁନ୍ଦର ପ୍ରଶ୍ନ ବାବୁରେ, ତାହେଲେ କହିଦେମା। ଆହେ ଶୁଣ ଶୁଣ ସୁଖଧନ ଆଜ୍ଞା ଦେଇ କରି ମନ। ଆହେ ଶୁଣ ଶୁଣ ସୁଖଧନ ଆଜ୍ଞା ଦେଇ କରି ମନ। ଆଗୋ ହରିବଂଶର ପ୍ରମାଣ, ଆଗେ ହରିବଂଶର ପ୍ରମାଣ, ଆଗେ ଶୁଣ ଦେଇ ମନ। ବାବୁରେ, ଦିନଟେ କେନା ହେଇଥିଲା? ଆଗ ଗୋଳକ ଧାମେ ଗୋଳକ ଏ ବିଶ୍ୱରାସ କରୁଥିଲେ। ଆଗ ପ୍ରତ୍ୟେକ ଦିନ ତ୍ରିପୁରା ସେଇ ରାସ ବୁଝିଗଲେ। ଆରେ ଏକ ଦିନେ ଶ୍ରୀକୃଷ୍ଣ ଯେ କହିଲେ ତ୍ରିପୁରାକୁ ଡାକି। ଆଗୋ ସେ ରାସକୁ ନିଅ ମତେ, ଏ ମୁଇଁ ରାଖ ଦେଖିବି। ଦିନେ କେନା ହେଇଥିଲା ପିଲା, ଗୋଳକ ଧାମରେ ଗୋଳକ ବିଷ୍ଣୁ ରାସ କରୁଥିଲେ, ମାନେ ରାସ। ସେଇ ସମୟରେ ତ୍ରିପୁରା କାଣା ହେଇଥିଲେ? ସେଇ ରାଧା ତ୍ରିପୁରା ରୂପ ଧାରଣ କରିଥିଲେ। ଆରେ ଏଇ କୃଷ୍ଣ ମାନବ କୃଷ୍ଣ ଦେହରେ ଥିଲେ ବାବୁ। ସେଇ ସମୟରେ କାଣା ହେଇଛେ? ତ୍ରିପୁରା ପ୍ରତ୍ୟେକ ଦିନ ଯନ୍ ସେ ରାସ ନିକେ। ହେଲେ ଦିନଟେ ମାନବ କୃଷ୍ଣ କହିଲେ ତ୍ରିପୁରାକେ, ଲୋ ତ୍ରିପୁରା, ସେଇ ଗୋଳକ ରାସ ଟିକେ ମତେ ଦେଖେଇ ନିଅ, ତମର ସାଙ୍ଗେ ମୁଇଁ ଯାତି ବୋଇଲେ। ହେଲେ ସେଇ ଗୋଳକ ରାସର ଅଭିଶାପ୍ୟ ଅଛେ ପିଲା। ମୁନୁଷ ପିଲା ଯଦି ସେଇ ଗୋଳକ ରାସକେ ଗଲେ ବୋଇଲେ ନାରୀ ହେଇଯିବେ, ଅଭିଶାପ୍ୟ ଅଛେ, କିମ୍ବା ଭସ୍ମ ହେଇଯିବେ। ତ ବାବୁ, ତ୍ରିପୁରା କହେଲା, ତୁମେ ତ ଏର୍ରା ପିଲାଟେ, ତୁମେ କେନ୍ତା କରି ତୁମେ ନାରୀ ନି, ତୁମେ ତ ନାରୀ ନୁହେଁସି, ସେନେ ନାରୀ ବିନା ମନୁଷ୍ୟକୁ ପ୍ରବେଶ ନାଇଁ। ତ ନାରୀ ନି ହେଲେ କେନ୍ତା କରି ସେ ଭିତରକେ ଯାଇ ପାରବ ବୋଇଲେ। ବାବୁରେ, ଆଗ ତେଣୁ କୃଷ୍ଣ ମାୟା ଦେହ ସ୍ତ୍ରୀ ରୂପକୁ ଧଇନ। ଆଗ ତ୍ରିପୁରା ସଙ୍ଗ ଗଲି ଗୋଳକ ଭୁବନ। ସେଇ ମାନବ କୃଷ୍ଣ, ବାବୁରେ, ସେଇ ମାନବ କୃଷ୍ଣ ଗୁଟେ ନାରୀ ରୂପ ଧାରଣ କଲେ, ଆର୍ ତ୍ରିପୁରା ସାଙ୍ଗରେ ଗୋଳକ ରାସ ଦେଖି ଗଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁରେ, ଆଗ ସେହି ସମୟରେ ନିଦା, ଆଗ ବିଷ୍ଣୁ ଜାଣି ଗଲେ। ଇ ମାନବ କୃଷ୍ଣକୁ ଆନି, ଆଏ ଅଚ୍ୟୁତ ବଇରେ। ଆରେ ମୋର ଅଭିଶାପ୍ୟ ଖେନ, ଏ ଆରେ ମୋ ତ୍ରିପୁରା। ଆରେ ରାଧା ରୂପେ ଜନ୍ମ ହେବୁ। ସୁବାହୁ ତାପରେ ତୁ ପରା। ବାବୁରେ, ନିଦା ବିଷ୍ଣୁ ଜଗତ କର୍ତ୍ତା, ଯେ କି ସୃଷ୍ଟିକର୍ତ୍ତା, ସେମାନେ ଜାଣି ନାଇଁ ପାରନ୍। ଗୁଟେ ମାନବ ଦେହ କୃଷ୍ଣ ସେଇ ନାରୀ ରୂପ ଧାରଣ କରି କରି ତୁଇ ଚାଲିଯିବୁ ବେଲେ, ଆମର ରାଧାବାଣୀ ଦୂତୀ ଯେନ୍ ବାହାରୁଛନ୍, ତିନ୍ ପଟ ଅଛନ୍ ବଲ। ଏମାନେ ଯେତେ ଶାଢ଼ୀ ପିନ୍ଧିକିରି ଯେତେ ସଜେଇ ହେଲେ ତାକର ଚାଲିଟା କେନ୍ ଆଡ଼େ ଯିବା? ଏସ୍କା ଗାବା ଲେଖେନ୍ ନାଇଁ ହୁଏ। ବାଧ୍ୟ ଜଣା ପଡ଼ବା। ଇଟା ଲେଡିଜ କି ପିଲା ଯେ। ବାବୁରେ, ସେଇ ସମୟରେ ଗୋଲକ ବିଷ୍ଣୁ ଜାନି ପାରିଲେ, ରେ ତ୍ରିପୁରା, ତୁଇ ମାନବ କୃଷ୍ଣକେ ସଙ୍ଗେ ଧରିକିରି ଆଇଛୁ ମୋର୍ ରାସକେ। ମୋର୍ ରାସ ଭ୍ରଷ୍ଟାଚାର ହେଇଗଲା, ଯା ତୋତେ ଅଭିଶାପ ଦଉଛେ, ସୁବାହୁ ଦ୍ୱାପରେ ରାଧା ରୂପରେ ତୁଇ ଜନ୍ମ ନେବୁ। ଆର୍ ଏଇ ଗୋଲକ ବିଷ୍ଣୁ ଅଭିଶାପ ଦେଇଥିଲେ ତ୍ରିପୁରାକେ ଯେ ତୁଇ ରାଧା ରୂପରେ ଜନ୍ମ ହେବୁ, ସେଇ ସୁବାହୁ ଦ୍ୱାପରେ ଇ ମାନବ କୃଷ୍ଣ, କୃଷ୍ଣ ରୂପରେ ଜନ୍ମ ହେବେ। ତମେ ଦୁହି ଲୋକ ଏନ୍ତା ରାସ କରୁଥିବ ବୋଇଲେ। ତେଣୁ କରି ବାବୁ, ତ୍ରିପୁରା କୃଷ୍ଣଙ୍କୁ ଗୁଟେ କଥା ମାଗିଥିଲେ। କାଁ ବୋଲି ମାଗିଥିଲେ? କାଁ ବୋଲି ଜାଣିଛ? ତୁମକୁ ତ ମୁଇଁ ଗୋଲକ ରାସ ଦେଖାମି, ହେଲେ ତୁମେ ମତେ କାଣା ଦେବ ପ୍ରଭୁ ଦିଅ ବୋଇଲେ। ତମର ଲାଗି ମୁଇଁ, ତମର ଲାଗି ବୋଲିକି ସୁବାହୁ ଦ୍ୱାପରେ ତମର ସାଙ୍ଗେ ମୁଇଁ ରାସ କରି ଜନ୍ମ ହେମି। ମତେ କାଣା ଦେବ ତୁମେ? ତୁମର ମନେ କହ, ତୁମକୁ ଗୁଟେ ଜିନିଷ ମାଗୁଛ ବୋଇଲେ। କାଣା ଦେବି ମୁଇଁ? ଆରେ ଆଜିଠାରୁ ସ୍ତ୍ରୀ ନାମ ଆଗ ଆଗ ଯେ ହୋଇବ। ଆଗ ତାପରେ ପୁରୁଷ ନାମ ଆର୍ ପଛରେ ପଡ଼ିବ। ଆଗ ହେଉ ବୋଲି ଆଜ୍ଞା ଦେଲେ ସେ ଜଗତ କରତା। ଆଗ ତେଣୁ କରି ରାଧା କୃଷ୍ଣ ଆଗ ବଳନ୍ତି ସର୍ବେଦା। ବାବୁରେ, ତେଣୁକରି ସ୍ତ୍ରୀ ପୁରୁଷ, ପୁରୁଷ ସ୍ତ୍ରୀ ନି ବୋଲ। ତେଣୁକରି ରାଧା କୃଷ୍ଣ। ବାବୁରେ, ସୀତାରାମ, ସୀତାରାମ ପ୍ରଥମରେ ସ୍ତ୍ରୀ। ତେଣୁକରି ସେଇ ତ୍ରିପୁରାଙ୍କୁ କଥା ଦେଇଥିଲେ ବୋଲିକରି ଇ କଳି ଯୁଗରେ ବା ଯୁଗ ଯୁଗାନ୍ତରେ ସ୍ତ୍ରୀମାନଙ୍କର ନାଁ ଆଘ ହବ, ତମର ନାଁ ଆଘ ହେବ, ଆର୍ ଆମର ନାଁ ପଛେ ହବ। ଯେହେତୁ ଏଡ଼େ ଗୋଲକ ରାସ ମତେ ଦେଖେଇଛ, ମନ ଲାଗି ବୋଲିକି ତୁମେ ଦ୍ୱାପର ଯୁଗରେ ଜନ୍ମ ହେବ, ତୁମେ ଫେନ୍ ତୁମର ସାଙ୍ଗେ ମୁଇଁ ରାସଲୀଳା କରମି। ବାବୁରେ, ହେଉ ବୋଲି ତଥାସ୍ତୁ କରି ଆଶୀର୍ବାଦ ଦେଲେ। ଆଗ ହରିବଂଶରେ ପ୍ରମାଣ ଆଗ ମାଇ ଶୁଣ। ଆଗ ତେଣୁ କରି ସ୍ତ୍ରୀ ନାମ ଆଗ ଉଚ୍ଚାରନ୍ତି ପୁଣ। ବାବୁରେ, ତାହେଲେ ମାଇ ଘରକେ ହେଲା ବେଲେ କବାଟଟା ଖୋଲ ବଲ। ଏ ବୋ। କାଇଁ ହେଲା ଲୋ? ଏ ବାକେ ଦେଖବେ ସକାଲ ପାଲାନ, ଯାଉ ସୀମାନ ବା। ସତେ କେଁ? ଯେ ନନି ଲୋ। ଇ ବାବୁ କେନ୍ତା ପିଲାଟେ ଯେ ବୋଲୁଛେ, ମୁଇଁ ନାଇଁ ଜାନି ପାରବାର୍। ଆମର୍ ଘରକେ ଆଇକରି ଘାଟି ସାରି କରି ମାରୁଛନ୍। ମାଇଗୋ, ମାଇଗୋ, ମାଇଗୋ ବୋଲିକରି ମାରୁଛନ୍, ନାଇଁ କହନ। ନା ଗୋ, ମାମୁଁ ଗୋ। ଠିକ୍ କଥା କହୁଛେଁ କି ନାଇଁ କହ ତ? ନାଇଁ କାଁ? ନନି ଲୋ, ଇଟା ଏନ୍ତା କଥା ନାଇଁ କରବାର୍ କଥା କି ଏନ୍ତା କାମ ନାଇଁ କରବାର୍ କଥା ନାଇଁ କାଁ? ସତେ, ଆର୍ ଏନ୍ତା କଥା ତୁଇ ଆର୍ ନାଇଁ କହନ। ହେ ଗୋ ବେଣୁପାଣି। ଏ ତୋର ଶେଷତା ମୁଇଁ ରସି କରିନ। ଆର୍ ହୁଏ ଗୋ ରାଧା ମାଇ। ଦେଖୁଛ ଗୋ, ତଥାପି ନାଇଁ ଡରବାର୍। ହେତି ଅଛନ୍ତା ବନ୍ଧା, ହେ ରାତି ପୁରୁଥିର ପିଲା ତତେ କେ ନାଇଁ ଜାନି। ଏ ପାଗଳ ବଜା ଗୀତ ପଛେ ପଡ଼ି ରେ, ଆଇଛେ କଲା କହ୍ନେଇ। ସତେ କେ? ଏ ଆରୁ ଏନ୍ତା କଥା ତୁଇ ନାଇଁ କହନ। କେଁ? ସତେ କେଁ? ହଁ, ହଁ। ହେନ୍ତା କେଁ? ଆର୍ ସାପର୍ ତୁଲି କେନ୍ତା କାନ୍ଦଉଛୁ ଗା, ଯିବ କେନ୍ତା ଲୋ ନାଇଁ। କେ ଗା, କାକର ବଲି କରି, ଆର୍ ଖାଉଛୁ ଡଗର କରି। ଦବରାଜ କଲି ମା ପଛେ ଆମର, କେତେ ଡେରି ଭୁଲି ଯାଉଛୁ ଗୋ ମାଇ, ଆଶା କରିଛେ ରେ ମୁଇଁ। ଦବରାଜ କଲି ମା ପଛେ ଆମର, କେତେ ଡେରି ଭୁଲି ଯାଉଛୁ ଗୋ ମାଇ, ଆଶା କରିଛେ ରେ ମୁଇଁ। ଆର୍ ଖା ଖା ପିଲାରେ ତୁଇ ହେଉଛ ଗଲା, ଚୋର୍ କାମ କରୁ କେନ୍ତା ବଡ଼ ବଡ଼ ପିଲା। ଖା ଖା ପିଲାରେ ତୁଇ ହେଉଛ ଗଲା, ଚୋର୍ କାମ କରୁ କେନ୍ତା ବଡ଼ ବଡ଼ ପିଲା। ଆର୍ ମଦନ ମୋହନ, ଆଗୋ ବାପ ଧନ ମୁତ ମଙ୍ଗଳ। ଗଲିଣ, ଓଏ ଗୋ ରାଧା ମାଇ। ଏଥର ଶେଷ ମୁଇଁ ରସି ଗଲିଣ, ଓଏ ଗୋ ରାଧା ମାଇ। ଯାହା ଗଲାନ ଯେ, ଇ ପିଲା ନାଇଁ ଜନ ଆମକୁ ଘାଣ୍ଟି କରି ମାରିବେ ଜାନିଛୁ କି ନାଇଁ କଣ, ଘାଣ୍ଟି ସାଣ୍ଟି କରି ମାରିବେ ପୁରା। ଗୁଲଗୁଲା ସୁଲସୁଲା ନାଇଁ ଲାଗବାର ତମକୁ କାଁ? ଟିକେ ବି ଚିହ୍ନ, ଦୟା କର। ସତେ ନାଇଁ ଯୋ ତମର ଘରକେ। ଗୁଲଗୁଲା ସୁଲସୁଲା। ଦେଖୁଛ, ଏ ନନି, ଆର୍ କାଁ କର୍ମା, ଘରକେ ନେମା, ତମର ଦାଦା ଆସବାର ତକ୍ ଖୁଁଟାରେ ବାନ୍ଧି ଦେମା, ଆର୍ ଧରି କରି କେନ୍ତା କର୍ମା ଯେ କହି। ଖୁଁଟାରେ ବାନ୍ଧି ଦେବେ, ଦଥୁମି ଯେ, ଦଥୁମି ଯେ, ଦଥୁମି ଯେ, ଦଥୁମି। ଖାଇବାରଟା ନାଇଁ ତମକୁ। ବିଧା ଦେବୁ ନା ହେଲେ ବାନ୍ଧି ଖୁଁଟାରେ ଦେମୁ, ଜାନଛ କି ନାଇଁ? ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା।